ଇହାଦେ ଆମର ଆଡ଼ୁ ଗୁଟେ ଯିବା ଯେନ୍ତା। ବାଜୁ। ଯିବା କି ନି ଯେ? ଆମର ଘରକେ ସିନା ଆମକେ ପୁତରାବ। ତମର ଖାଏମୁ ଆର୍ ତମର ଘରେ ଛାଡ଼ି କରି ଯିମୁ। ଆମର ଘରକେ ସିନା ଆମକେ ପୁତରାବ। ନାଇଁ, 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 ତମର ଘରକେ ଆଇଛୁ ବୋଲିକରି ଯାହା ପାରଲେ ତାହା କହେବ। ଯାହା ପାରଲେ ତାହା କହେବ। ହଁ, କୁହ। କହେମୁ ତ, ଏ ମୋର ଗଜଗମନି, ମୋର ଗେହ୍ଲେଇ ରାନୀ ଗୋ। ହାୟ ମୋର ଗଜଗମନି, ମୋର ଗେହ୍ଲେଇ ରାନୀ, ମତେ କରିଦେ ଘାଏ ତୋର ଯା। ହେ ତୋର କଲି କଥା ଲାଗେ ସୁରୁତା ଗୋ, ତୁଇ ମୋର ଛାତିର କଲଜା। ଆରେ ଫାଲେ ପୁଡ଼ାମି। କାଣା ପୁଡ଼ାବୁ? କଲଜା ବୋଲଛୁ କେନେ? ଏଁ? କଲଜା ବୋଇଲୁ କେନେ? ହଏ ବୋ, 12 ବଜେ ତ ପୁଡ଼େଇଥିଲୁ, ଫେର୍ ରାତି ବି ଇନ ଦେଇଥିଲି, ଆର୍ ଫେର୍ ବି ପୁଡ଼ାବୁ ଥେ। କେନ୍ତା କରବୁ? ହାୟ ମୋର ଗଜଗମନି, ମୋର ଗେହ୍ଲେଇ ରାନୀ, ମତେ କରିଦେ ଘାଏ ତୋର ଯା। ଏ ମତେ କରିଦେ ଘାଏ ତୋର ଯା। ତୋର କଲି କଥା ଲାଗେ ସୁରୁତା ଗୋ, ତୁଇ ମୋର ଛାତିର କଲଜା। ତୋର କଲି କଥା ଲାଗେ ସୁରୁତା ଗୋ, ତୁଇ ମୋର ଛାତିର କଲଜା। ବାବୁରେ, ଆଗୋ ଏକ ଦିନକର କଥା ଗୋ ସଜନୀ, ବୁଝାଇ କହିବ ସଭା ମଧ୍ୟେ ପୁଣି। ଆଗୋ ଦିନେ ଦେଖ କ୍ରୋଧ ହୋଇଲେ ଜାଣ, ଚନ୍ଦ୍ରସେନା ମୋର ମାମୁଁ ପଣ। ଆଗୋ ତାହା ସହି ନ ପାରିଲ, ଆଗୋ କେଉଁ କାରଣରୁ ଉଚକି ହୋଇଥିଲ? ଦିନେ ରାଧା ଉଚକି ହେଇଥିଲେ। କାଏଁଥିନ୍ ଉଚକି ହେଇଥିଲେ ସେଟା କହେବେ ବୋ? ଦଁରା ଥିନ୍ କି ଦୁଆଁ ଥିନ୍ କି ଯେ କୌଣସି ଜିନିଷ ଥିନ୍ ଉଚକି ହେଇଥିବେ। ଆଗୋ କେଉଁ କାରଣରୁ ଉଚକି ହୋଇଥିଲ? ଏ ଧନ ଶୁଣିଲେ ପଢ଼ିଲେ ଲାଗବା ମଜା ଗୋ। ତୋର କଲି କଥା ଲାଗେ ସୁରୁତା ଗୋ, ତୁଇ ମୋର ଛାତିର କଲଜା। ହାୟ ତୋର କଲି କଥା ଲାଗେ ସୁରୁତା ଗୋ, ତୁଇ ମୋର ଛାତିର କଲଜା। ହେ, ହେ। ରାଧା ଦିନେ ଉଚକି ହେଇଥିଲେ। କାଏଁ ହେଲା ଯେ ଉଚକି ହେଇଥିଲେ? ଆର୍ କାଏଁ ଥିନ୍ ଉଚକି ହେଇଥିଲେ? ଦଁରା ଥିନ୍ ଉଚକି ହେଇଥିଲେ କି ଦୁଆଁ ଥିନ୍ କି ଯେ କୌଣସି ଜିନିଷ ଥିନ୍ ଉଚକି ହେଇଥିବେ? କାଁ ବୋଇଲ? କାଏଁ ଥିନ୍ ଲାଗି ଉଚକି ହେଇଥିଲେ? ଉଚକି ହେଇଥିଲ ଯେ? ରାଧା ପରେ କେବେ ଏଟା ମୋର୍ ଦଦା ସେ ଗାଲ ଲାଗିଥିଲେ ଯେ। ହେଁ, ଗାଲି ଲାଗିଥିଲେ, ହେନ୍ତା ବୋଲେ ନାଇଁ ହୁଏ। ପିଲା ବରା ହେଲାନ। ପୁରା ଚୋଖା ହେଲା। ରାଧା ଯଦି ଉଚକି ହେଲେ କାଁ ହେଲା? ଦେଖ, କାଁ ହେଲା ଉଚକି ହେବା? ତାର ମୁହଁ ପିଟଲା ଯେ ଉଚକି ହେଇଥିଲା। ଖିଜିନି କଥା। ଆରେ ଚିହ୍ନି ପାରୁ ନାଇଁ ମାଇ ଛେଲି, ତୁଇ କରୁଅଛୁ କେତେ ଟାନ। ମତେ ଧରବୁ ଦେଖ ନା ତ ପୁରା ମାଡ଼ ହେବା ଇହାଦେ। ହଁ, ମୋରଟା ଧରବୁ, ଯେନ୍ତା ହେଲେ ବି ଧରବୁ। ମୋରଟାକେ ଧର। ଆରେ ଚିହ୍ନି ପାରୁ ନାଇଁ ମାଇ ଛେଲି, ତୁଇ କରୁଅଛୁ କେତେ ଟାନ। ବାଘର ଆଗରେ ଶୃଗାଳ ପଡ଼ିଛି, କଥା କି ହେବ ପ୍ରମାଣ? ନନିଲୋ, ଆରେ ଏଇ ମୂର୍ଖର ଆଗରେ ବେଦର ବିଚାର, ଇ ଅନ୍ଧ କି ଦେଖେ ଦର୍ପଣ। ଆର୍ କୁକୁରକୁ ଯୋଗ୍ୟ ଅନ୍ନ କି ମିଳିବ, କାକ କି ସୁମରେ ରାମ। ମାମୁଁ, କେନୁ ପତର ତୁଲ ବେଲା ଫଲସା ପତର ତୁଲସୁ, ଆର୍ କା ସୁନ୍ଦରା ସୁନ୍ଦରା ଅଛୁ ଯେ ଆଠଟା ମାଜି ରଖସୁ ଗୋ ତୁଇ? ପୁଷି ନି ପାରବାର୍। ଆରେ ଗୋପୁରେ ତ ଅଷ୍ଟ ସଖୀ। ଯେ ରଖିଦେଲେ ନି ହୁଏ। ଆଠଟା ଧୋତି। କୃଷ୍ଣଙ୍କର ଅଷ୍ଟ ପାଟ ରାଣୀ ଆଠଟା ରାଣୀ ଥିଲେ। ରୁକ୍ମିଣୀ, ସତ୍ୟଭାମା, ଜାମ୍ବବତୀ, ପୁଣି କମଳା, ଶ୍ରିୟା, ସତ୍ୟବତୀ, ଆବର ବେନି, କାଳିନ୍ଦୀ ତୁଳ। ଅଷ୍ଟ ନାରୀକୁ ଅଷ୍ଟ ପାଟ ବଂଶୀ ଯୁଗେ ଯୁଗେ। ଏ ଆଠଟା ରାଣୀ ଯେ ରଖିଥିଲେ କହିଦେଲ। ମାମୁଁ, ଆଗ ବକ୍ତି କୁଶ ମୁଡ଼ାର କଇଁ ଆର୍ କାଦୁଅ ଚିଟକା ଚିଟକି ଦେମି ବକ୍ତି ଦାଦା ମୁଇଁ। ଏନ୍ତା କୁଷ୍ଠ ମାନକୁ ମୋର କାନିଥି ଗଠେଇକିରି ବଜାରେ ବୁଲୁଥିସି, କେଁ କୁଷ୍ଠର କୁଷ୍ଠ ଗୋ? ର, ର, କାଦୋ ଚିଟକା ଚିଟକିବ। ଓ ଆଚ୍ଛା। ଏ ଚିଟକି ଦେବ। ଆର୍ ମୁଇଁ ତ ନଲିଆ। ହେନ୍ତା ଏ? ନଲ୍ ଥି ଭରି ଦେସି। ଆରେ ପେଚା ଚଢ଼େଇର ସୁବର୍ଣ୍ଣ ପଞ୍ଜୁରୀ, ସେ କାହୁଁ ପାଇବ ଜ୍ଞାନ? ପେଚା ଚଢ଼େଇର ସୁବର୍ଣ୍ଣ ପଞ୍ଜୁରୀ, ସେ କାହୁଁ ପାଇବ ଜ୍ଞାନ? ଗଧ ରାଜା ହେବ, ମୁଳୁକି ହସିବ, ଉଟ କି ହେବ ଦୁଆନ। ଗୁଟେ ପେଚାକୁ ଟିକେ ଧରି ଆନବ, ସୁନାର ପଞ୍ଜୁରୀ ଗୁଟେ ବନେଇକରି ଭିତରେ ପେଚାକେ ଭରି ଦେଲେ କାଁ ବଲବା? କାଁ ବଲବା? ମିଟୁ ଚକ୍ରଧର ବୋଇଲେ ପେଚା କାଣା? ନନି ଲୋ, ସୁଯୋଗ କାହିଁ ରହିବ ଜଗ ଛେଳି ସିନା ଅଟେ ବଳିର ଯୋଗ୍ୟ, ଭଣ୍ଡାରୀ ବୋଲୁଛି ହେବି ବ୍ରାହ୍ମଣ। ଯାହାର ଜାତିରେ ନାହିଁ ପୁରାଣ, ମାହାର ବୋଲାଏ ରାଜା। ବାଡ଼ି ବୃତ୍ତି ତୋର ପଡ଼ିଆ ଯାଉଛି ରେ, କିଏ ବୁଝେ? ଜମିନ ଏକଡ଼େ ଅଛେ, ମାହାର ପାଲ ଥି ଯେ କମେଇ ନି ପାରବା। ଆର୍ ଇଟା ଲୋକଟାକେ ଜମିନ ଧରମି ବୋଲଛି। ଯେ ତୁମର ଜମିନ। ଗୋଚର ଆଉରି ଯାଉଛି, ସରମ ନି ଲାଗେ? ଆଗୋ, ଏଇ ଗୋଚର ମାନକେ ଛାଡ଼ବ। ହଁ। ଇଥର ଗୋଚର ସବୁ ବାରି ବାଜାନି ଥଜି। ପାଗୋ, ଗୋଡ଼ ଗୋଡ଼ କରି। ତେଣୁକରି ବାରି ବେଙ୍ଗ ପରି ଅଳ୍ପ ଦୁଧି ଆଣି ମୋର୍ ସଙ୍ଗେ ଲାଗୁଛୁ ବାଦି। ବାରି ବେଙ୍ଗ ପରି ଅଳ୍ପ ଦୁଧି ଆଣି ମୋର୍ ସଙ୍ଗେ ଲାଗୁଛୁ ବାଦି। ଭକୁଆ ସିନା ମାଙ୍କଡ଼, ଆଜି ମୋର୍ ସମ୍ମୁଖରେ ଭେଟ ପଡ଼ିଅଛୁ, ଭାଙ୍ଗି ଦେବି ମେରୁ ହାଡ଼। ଆଜି ଏ ଭାଙ୍ଗି ଦେମି ତୋର ଦେହର ହାଡ଼ି। ଭାଙ୍ଗି ଦବା ପରେ ହାଡ଼ି। ଭାଙ୍ଗି ଦେମି ତୋର ଦେହର ହାଡ଼ିରେ ଖାପ୍ରି। କାଣା ରଖିଦେଇଛ ଯେ? ଏ ମୋର୍ କିରେ ମିଳିବ। ମୋର୍ କିରେଇ ମେଢ଼ି ରେ ଖାପ୍ରି, କିରେଇ ମେଢ଼ି। ମୁହଁ ସମ୍ଭଲେଇ କରି କଥାବାର୍ତ୍ତା କର, ଆମେ ଯଦି, ଆମେ ଇହାଦେ ସମଲା ଭାଇ ବାଧୁଥିବା। ଆମେ ଯଦି ଆବାଜ ଏନ୍ତା ହେଲେ ବି। ଏ ଭାଙ୍ଗି ଦେମି ତୋର ଦେହର ହାଡ଼ି। ଅମଲେଶ ଲାଗବା ବୋଲ। ଭାଙ୍ଗି ଦେମି ତୋର ଦେହର ହାଡ଼ିରେ ଖାପ୍ରି। କିରେଇ ମେଢ଼ିରେ ଖାପ୍ରି, ମୋର୍ କିରେଇ ମେଢ଼ି। କିରେଇ ମେଢ଼ିରେ ଖାପ୍ରି, ମୋର୍ କିରେଇ ମେଢ଼ି। ଏ କୁଆ କେବେ ହେବା କୁଇଲି, ପେଚା କେବେ ହେବା କେଁସାରି ରେ, ଇ ବୁକାର ସଙ୍ଗେ ଲଢୁଛୁ ଛେଲି। ଇଟା ସେ ମହାରପୁଲିଆର ବୁକା। ଓଏ, ଓଏ। ଆରେ ସତ ଚେଷ୍ଟା କଲେ ବି କୁଆ କାଣା କୁଇଲି ହେଇଯିବା? ନାଇଁ ହେଇପାରେ, କଲା ବର୍ଣ୍ଣ ଦିଶଲେ ବି। ପେଚା କେବେ ସାରି ହେଇପାରବା? ବୁକାର ସାଙ୍ଗେ ଲଢୁଛେ। ବେବଲେଇ ଯିବ। ତମେ କାଁ ଗୋ, ତମେ କାଁ ଗୋ ଦାଦା ବଲ। ଏ କୁଆ କେବେ ହୋଏ କୁଇଲି, ପେଚା କେବେ ହୋଇଛେ ସାରି ରେ, ବୁକାର ସଙ୍ଗେ ଲଢୁଛୁ ଛେଲି। ଉନି ଦୁନି କରବୁ ଯଦି, ଉନି ଦୁନି କରବୁ ଯଦି, ଦେମି ଟଣ୍ଟି ମାରି ରେ ଖାପ୍ରି, ମୋର୍ କିରେଇ ମେଢ଼ି। ଆଉ ଗୋଟେ ସତ୍ କଥାଟେ ଆଜ୍ଞା। କାଣା ଜାଣିଛ? ଆରେ ଛିଡ଼ା କମର ସିଲେଇ କଥା, ଉଢ଼ବା କାଇଁ ଅଗ୍ନି ଦେବତା ଗୋ, ଉଢ଼ବା କାଇଁ ଅଗ୍ନି ଦେବତା। ଜୁଏ ତଙ୍ଗ ତଙ୍ଗ ଜଲୁଛେ, ଶୀତେ ହଉଛେ ବୋଲିକରି କମଲ ଗୁଟେ ଆନିକରି ଢାପୁଛେ ଯେ କମଲ ରକ୍ଷା ଦେବା। ନାଇଁ କରେ। ଅଗ୍ନି ଦେବତା କେଭେ ଶୀତେ ହେସି କେଁ ଆଜ୍ଞା କହୁନ୍? ଏ ଛିଡ଼ା କମଲ ସିଲେଇ କଥା, ଉଢ଼ବା କାଇଁ ଅଗ୍ନି ଦେବତା ରେ, ଉଢ଼ବା କାଇଁ ଅଗ୍ନି ଦେବତା। ପବନ ଦେବତାକେ ଫାସ୍ ଖେଲୁଅଛୁ ରେ, ଫାସ୍ ଖେଲୁଅଛୁ। ପବନକେ ମାକଡ଼ ଫାସ୍ ଖେଲଲେ ହେତା କାଇଁ ଲାଗବା କାଁ? ଏଥର ପବନ ଦେବତାର ନାଇନ ଟଟିରେ, ଆଜି କରିଦେମି କୁରକୁଟି, ମୋର୍ ବୁଢ଼ୀ ମେଇ ଛେଲ୍ ପେଠି। ତୋର ପଦ କେନ୍ତା ଯାଉଛେ ଦେ? ଇଟା ସକାଳ ପୁହା ପୁହା। ହେଁ? ନାନୀ ଲୋ, କାଁ ବସନ୍ ବାବୁ ଘରେ ମତେ? ମାଇ। ମାଇ। କାଇଁ ଆସିଛନ୍ ଆମର୍ ଘରକେ? ହଏ ଗୋ। ଆରେ କେନ୍ତା କରି ତୋର ମାଇ ହେମି ନ? ହଏ ଗୋ, ସୁଭଦ୍ରା ଯୋଜନା କଲ କିନି ଗୋ ମାଇ? ଆରେ କେନ୍ତା କରି ତୋର ମାଇ ହେମି ନ ରେ ହାର? ତୁମର କେନ୍ ମାମୁର କନିଆ? ହେଟା କହେବ। ଜାଦା ବଇମାନ ରେ ହାରମଜାଦା ବଇମାନ। ଚାହା ପାଏନ୍ ବନେଇ ଦେମି, ପିଇବ ବୁଲଛନ୍ କେଁ ହେଟା? ହେଁ? ଆଗୋ ବାବୁ, ଆଏଲ ତ ଚାହା ପାଏନ୍ ବନେଇ ଦେମି ବୁଲଛନ୍ ତ। ଆରେ କେନ୍ତା କରି ତୋର ମାଇ ହେମି ନ, ଆରେ କେନ୍ତା କରି ତୋର ମାଇ ହେମି ନ ରେ ହାରମଜାଦା ବେଇମାନ ରେ, ହାରମଜାଦା ବେଇମାନ। ଆରେ ମାଇ ନି ବଏଲେ ଆରେଟା ହେଲେ କହେମା। କାଁ ବୋଲବୁ? କାଁ ବୋଲବ ପହେଲା କହ। ମାକର ମା ଏ ଝ। କାଁ ବୋଲବ? ମାଝି। ହେଁ? କେନ୍ତା କରି ମାଇ ବୋଲବୁ, ମାଝି ବୋଲମୁ ବୋଲୁଥିଲେ। ହେଁ? ମାସି ବୋଲମି ବଏନି ଗୋ। ତମକେ ମାଇ ବୋଲମି, ତ ମାସି ବୋଲମି। ମାଝିର କଥା ପଚରେଇଛନ୍। ହଁ। ମାମୁଁ ଗୋ, ଆଗୋ କେନ୍ତା କରି ମାଇ ବୋଲୁଛୁ? କେନ୍ତା କରି ତୁଇ ମାଇ ବୋଲୁଛୁ ରେ? ଯେନ୍ ମାଇ ବୋଲୁଛେ, କେନ୍ ତୋର ମାମୁର କନ୍ୟା ଯେ ତୁଇ ମାଇ ବୋଇଲୁ? ଆର୍ କାଣା ବୋଇଲେ ମାଝି? ଅଛନ୍ ବି କହେବ। ଆର୍ ଗୁଟେ କାଁ ବୋଲୁଥିଲେ ମାଝି? ଆବ ଶୁନ୍ ଏଟା କାଁ ବୋଲୁଛେ, ଶୁନ୍ ହେଟା। ନନୀ ଲୋ, ହଁ। ଆଗୋ ରାଧା କୃଷ୍ଣ ପତି ପତ୍ନୀ ଗୋ, କେଉଁ ଯୁଗେ ହୋଇଛନ୍ତି ମା, କେଉଁ ଯୁଗେ ହୋଇଛନ୍ତି? ରାଧା କୃଷ୍ଣ ମାଇ ବୋଲସ? କେନ୍ ଯୁଗେ ମାଝି ବୋଲିଥିଲ କହେବ? କେନ୍ ଜାଗା ଥି ମାଝି ବୋଲିଥିଲ ଯେ କହେବ? ମୁଇଁ ମାଝି ନି ବୋଲି ଗୋ, ମାସି ବୋଲିଦେଲି ଯେ ସେଟା। ମାସି ବୋଲିଥିଲୁ? ସେ କଥାକେ ଧରିକରି ମତେ ଦେଖ ତ କେନ୍ତା କଥା କହୁଛନ୍। ମାମୁଁ, ହଁ। ଆଗୋ ରାଧା କୃଷ୍ଣ ପତି ପତ୍ନୀ ଗୋ, କେଉଁ ଯୁଗେ ହୋଇଛନ୍ତି ମା, କେଉଁ ଯୁଗେ ହୋଇଛନ୍ତି? ହଁ, ହଁ। ଜାଣିଥିଲେ ତେ କହିଦେବୁନ, ଜାଣିଥିଲେ ତେ କହିଦେବୁନ ରେ ହାରମଜାଦା ବେଇମାନ ରେ, ହାରମଜାଦା ବେଇମାନ। ରଥ। ଆମେ, ଶୁନ ନ। ହାଡ଼। ଆଗୋ ମାଇ, ଫର୍ମ ଫିଲଅପ କରି ଜାନଲ କି ନି, ସୁଭଦ୍ରା ଯୋଜନା ଥିନି କଟି ଯାଉଛନ୍। ଆସମୁ ତମରଟା ଫିଲଅପ କରିଦେମୁ ବଏନୁ ଯେ ମତେ ହାରାମଜାଦା କାଁ କାଣା ଚାହା ପିଇବ, ବାସି ଖାଇବ ବୋଲଛନ୍। ଆଗୋ, ଇ ତୋର କଥାବାର୍ତ୍ତା ଜାନଲି ନ ମୁଇଁ। ର, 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 ମୋରଟା କାଣା ଜାନିଛ କହ ତ? ସବୁନର କଥା କହିଦେଲେ, ରାଧାକେ ଯେନ୍ ଉଚକି ହେବ, ତୁମେ ଉଚକି ହେବ କହେଲେ। ଆର୍ ତୁମର ମା ବୁଆକେ ଫୋନ କରମୁ ଯେ ବାହାର କଲି ନୁ ଆସବେ ନି। ର, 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 ମୋର କଥାବାର୍ତ୍ତା ଜାନିଛ? ହଏ ଗୋ, ତୋର କଥାବାର୍ତ୍ତା ଜାନିଛେ ମୁଇଁ। କାଣା ଜାନିଛ? ହଏ ଗୋ, ତୋର କଥାବାର୍ତ୍ତା ଜାନଲି ନ ମୁଇଁ ରେ, ତୋର ମୁହେଁ ସରମ ନେଇ, ହେ ତୋର ମୁହେଁ ସରମ ନେଇ। ହେ ତୋର କଥାବାର୍ତ୍ତା ଜାନିଛେ ମୁଇଁ, ସେନର କଥା ବି ମୁଇଁ ଜାନିଛେ ମୁଇଁ। ନା ଗୋ ମାମୁଁ? ସେଟା। ହଁ। ହଏ ଗୋ, ତୋର କଥାବାର୍ତ୍ତା ଜାନଲି ନ ମୁଇଁ ରେ, ତୋର ମୁହେଁ ସରମ ନେଇ, ହେ ତୋର ମୁହେଁ ସରମ ନେଇ। ନନୀ ଲୋ, ଆଗୋ ଦିନେ ଭାରତ ଯୁଦ୍ଧରେ ଗୋ, ଥିଲ ଅର୍ଜୁନ ରଥରେ ମା, ଥିଲ ଅର୍ଜୁନ ରଥରେ। ତୁମେ ପରେ ରଜା ଘରର ପିଲା, ତୁମେ ପରେ ରଜା ଘରର ପୁଅ, ତୁମର ମୁହେଁ ଟିକେ ସରମ ଲାଗବାର କଥା ଗୋ। ଅର୍ଜୁନ ରଥରେ ଥିଲି ଯେ କାଣା ଅସୁବିଧା ହେଲା ତମକେ କାଁ? କାଣା ଅସୁବିଧା ହେଲା? ହୟ, ହୟ। ଆଗୋ ଦିନେ ଭାରତ ଯୁଦ୍ଧରେ ଗୋ, ଥିଲ ଅର୍ଜୁନ ରଥରେ ମା, ଥିଲ ଅର୍ଜୁନ ରଥରେ। ସାଥୀ ହେଇକରି, ଆର୍ ସାଥୀ ହେଇକରି, ଆର୍ ଘୁଡ଼ା ଲବାଙ୍ଗ ଧରିଥିଲ ଦେଲ କାଁ ପାସରି। ହୟ ଗୋ, ରଜା ଘରର ପିଲା ନି ହେଲେ ଘୋଡ଼ା କେତେବେଲେ ବି ବସି ନାଇଁ ପାରେ। ତୁମେ ଗୁଟେ ରଜା ଘରର ପିଲା ଜଣେ ହଲିଆ କାମ କରୁଥିଲ। ଏ ଗାଡ଼ି ଚଲେଇ ନି ପାରେ। ହେ ତୋର ଘୁଡ଼ା ଚରା କଥା ଲୁକାବୁ କାହିଁ? ହେ ତୋର ହଲିଆ ହେବାର କଥା ଲୁକାବୁ କାହିଁ ରେ? ତୋର ମୁହେଁ ସରମ ନେଇ, ହେ ତୋର ମୁହେଁ ସରମ ନେଇ। ରଜା ଘରର ପିଲାକେ ହଲିଆ କାମ କରିବ? ହେଁ? ଆର୍ ଗୁଟେ, ଗୁଟେ, ଗୁଟେ। ଉଚକି ହେଇଥିଲ ବୋଲି ଆଜି। ନନୀ, ଆର୍ ଗୁଟେ କଥା ଲେ ନନୀ, ଆଗୋ ଲକ୍ଷ୍ମୀକେ ଦେଲ ଘଉଡ଼ି ଗୋ, ପଲେଇ ଗଲେ ଘର ଛାଡ଼ି ମା, ପଲେଇ ଗଲେ ଘର ଛାଡ଼ି। ର, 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 କଥା ନି ମାନଲେ କାଁ କରବୁ ବାବୁ କହ? କାଁ କଥା ନି ମାନଲେ ଲକ୍ଷ୍ମୀ? ଛାଡ଼ି କରିଦେବୁ। ଛାଡ଼ି କରିଦେବ। କାଁ କଥା ନି ମାନଲେ ଗୋ? ନାଇଁ ମାନି କରି ନି ହେଲା ଜାଗା ମନା କରିଦେଲେ। କେନ୍ତା ହେଲା? କାର ଘରକେ ଗଲେ ପହେଲା ନି ର, କାର ଘରକେ ଗଲେ ତୁମେ ଛାଡ଼ିଦେଲ? ଚଣ୍ଡାଲ ଘରକେ ଯାଇଥିଲେ ଯେତେବେଲେ। ଲକ୍ଷ୍ମୀ ଚଣ୍ଡାଲ ଘରକେ ପଲେଇଲେ, ତୁମର ଇଜ୍ଜତ ପଲେଇ ଗଲା। ଆର୍ ତମେ କାଁ କାଁ କୁକର୍ମ ମାନେ ନାଇଁ କରି? ଆମେ ନିଜେ ଆର୍ ନି ହେଲା ମାନେ ବୁଲି ଘର ଘର। ଯେ ଶୁନ ତ, ଲକ୍ଷ୍ମୀ ଯଦି ଚଣ୍ଡାଲ ଘରକେ ପଲେଇ ଗଲେ ତୁମର ଇଜ୍ଜତ ପଲେଇ ଯାଉଥିଲା, ତୁମେ ବିଦୁର ଘରେ ଯାଇକରି ଖାଇଛ କି ନି ଖାଇ? ନା, ଭାବ ଥିଲା। ସବରୀ ବୁଢ଼ୀ ଅଏଁଠା ଖାଇଛ କି ନି ଖାଇ? ଅଏଁଠା, ସବରୀର ଅଏଁଠା। ହଁ। ଖାଇଛ। ତୁମରଟା ଶିରମୁଖର, ଆମରଟା ଥୁତନାନି କେଁ? ସବରୀର ଅଏଁଠା। ଅଇଁଠା ନାଇଁ ଖାଏ। ଖାଇଛ। ଶବରୀର ଅଇଁଠା କେବେ ହେଲେ ବି ରାମଚନ୍ଦ୍ର ଭଗବାନ। ଖାଇଛ, ଖାଇଛ। ନନୀ, ଆଗୋ ଲକ୍ଷ୍ମୀକେ ଦେଲ ଘଉଡ଼ି ଗୋ, ପଲେଇ ଗଲେ ଘର ଛାଡ଼ି ମା, ପଲେଇ ଗଲେ ଘର ଛାଡ଼ି। ହେ ବୁଲି ବୁଲି ମଲ, ହେ ବୁଲି ବୁଲି ମଲ, ଆର୍ ମାଝି ମାନକୁ ମୁଡ଼ିଆ ମାରି ପେଟ ପୁନୁ ଖାଇଲ। କିଏ ମାଝି ମୁଡ଼ିଆ ମାରବା ବୋ? ତୁମେ ମାରିଛ। ମାରିଥିଲ। ମାଝି ଗୁଟେ କିଏ କେଭା ମୁଡ଼ିଆ ମାରବ ହୋ? କେନ ମୁଡ଼ିଆ ନାଇଁ ମାରି? ରହ, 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 ଟିକେ ରହ। ମାଝି ମାନକେ ମୁଡ଼ିଆ ମାରି। ଏ କବାଟ କନ କି ନାଇଁ ନା ମୁଡ଼ିଆ ନାଇଁ ମାରି? ମାରିଛୁ କି ନି ତୁଇ? ନି ମାରି। ନନୀ? ରହ, ରହ, ରହ। ହଁ। ଆମେ ମୁଡ଼ିଆ ମାରିଛୁ। ମୁଡ଼ିଆ ମାରିଛ। ମାଝିକେ ମୁଡ଼ିଆ ମାରିଛୁ? ହଁ। ଓ ନି ହେଲା, ମାଝି ଗୁଟେ ମୁଡ଼ିଆ ମାରବ କେଁ ହୋ? ନନୀ, ମୁଡ଼ିଆ ନି ମାରି ବୋଲଛ। କାଣା ହେଇଥିଲା ନନୀ? ହେ ସତ ଯେବେ ଚନ୍ଦ୍ର ସୂର୍ଯ୍ୟ ହୋନ୍ତି ଆତଯାତ, ତୁମକୁ ଅନ୍ନ ନ ମିଳୁ ଆହେ ଜଗନ୍ନାଥ। 12 ବର୍ଷ ଯାଏ ତୁମେ ଦରିଦ୍ର ହୋଇବ। ଜଳ ବସ୍ତ୍ର ଅନ୍ନ ଯେ ତୁମକୁ ନ ମିଳିବ। ମୁଇଁ ଚାଣ୍ଡାଲୁଣି ଯେବେ ଟେକି ଦେମି ଅନ୍ନ, ଭୋଜନ କରିବ ତେବେ କାଳିଅ ଗଞ୍ଜନ। ଯେତେବେଲେ ଲକ୍ଷ୍ମୀ ତୁମକୁ ଅଭିଶାପ ଦେଇକରି ପଲେଇଗଲେ, 12 ବରଷ ତକ ଦରିଦ୍ର ହେବ ବୋଲିଥିଲେ, ତୁମକୁ ଭିକ୍ ମୁଠେ କିଏ ଦେଇଥିଲେ? ହେଥିର୍ ଲାଗି କହେସନ୍ ନନୀ, ମାଝି ଲକ୍ଷ୍ମୀ, ମାଝି ଦୁର୍ଗା, ମାଝି ମହାକାଳୀ। ମାଝି ଲକ୍ଷ୍ମୀ, ମାଝି ଦୁର୍ଗା, ମାଝି ମହାକାଳୀ। ଆର୍ ଇ ମାଝି ଚାହବା ବେଲେ ତୁମର ଘର ସାରା ଦେବା ଜାଲି। ଏ ମା, ସବୁ ଗାଁକେ ପଛେ ଜାଲବ, ଆମର ଭଏପାଲିକେ ନି ଜାଲ। ଆମର ମାଝି ମାନଙ୍କର ହାତେ ତୁମର ଜୀବନ ଅଛେ। ଆଁ? ଆମର ମାଝି ମାନଙ୍କର ହାତେ ତୁମର ଜୀବନ ଅଛେ। ହଏ ଗୋ ବୁଲି ବୁଲି ମଲ, ହେ ବୁଲି ବୁଲି ମଲ, ଆର୍ ମାଝି ମାନକୁ ଆଶ କରି କରି ପେଟ ପୁନୁ ଖାଇଲ। ଆମର ମାଝି ମାନଙ୍କର କଥା ରହେଲା କି ନାଇଁ? ରହେଲା, ରହେଲା ନି କେଁ? ଆମର ମାଝି ମାନଙ୍କର ମହତ ଉଚ୍ଚରେ ଥାଇ, ତୁମର ମୁହେଁ ସରମ ନେଇ, ତୁମର ମୁହେଁ ସରମ ନେଇ। ମୁଇଁ ଯେନ୍ ଉଚକି ହେବାଟା ପଚରେଛେଁ, ହେଟା କହିଦିଅ, ନି କେଁ ହୋ? ଆଗ ବୋଲନ୍ତି ଶ୍ରୀମତୀ ଶୁଣ ଗୋ ମୋର କହିବା କଥା, ଆର ଯାହା ପଚାରିଲ ବାବୁ ଗୋ ଗେହ୍ଲା ଶୁଣ ସେ କଥା। ବୋଲନ୍ତି ଶ୍ରୀମତୀ ଶୁଣ ଗୋ ମୋର କହିବା କଥା, ଯାହା ପଚାରିଲ ବାବୁ ଗୋ ଗେହ୍ଲା ଶୁଣ ସେ କଥା। ଆଗୋ ଏକ ଦିନେ ରାଧା କୃଷ୍ଣ ଗୋ ପଲଙ୍କେ ଥିଲେ ଶୋଇ, ଆର୍ ଗଗଷ୍ଟରୁ ଚନ୍ଦ୍ରସେନା ଗୋ ଗୃହେ ମିଳିଲେ ଯାଇ। ଆଗୋ ରାଧା ରାଧା ବୋଲି ଡାକନ୍ତି ଚନ୍ଦ୍ରସେନା। ଦିନେ କାଣା ହେଇଛେ ମାମୁ, ଯେତେବେଲେ ରାଧାକୃଷ୍ଣ ଦିନେ ପଲଙ୍କରେ ଏନ୍ତା କୁକୁରା ଡଖାକେ, ବାବୁ ଯେତେବେଲେ ଖେଲୁଥିଲେ, ମୁଇଁ ଆନିକି ଶୁଏଇଛେ। ଆଚ୍ଛା, ଆଚ୍ଛା। ଖୁଏଇ ପିଏଇ ଦେଲେ ଶୁଏଇଛେ, ଇ ସମୟ ଯେତେବେଲେ ଚନ୍ଦ୍ରସେନା ଆସିଲେ, ମତେ କାଁ ବୋଇଲେ, ଆଗୋ ରାଧା ରାଧା ବୋଲି ଚନ୍ଦ୍ରସେନା ଯେ ଗୋ ଡାକ ଦେଲେ, ତାଙ୍କର ଡାକକେ କର୍ଣ୍ଣରେ ରାଧା ନାଇଁ ଶୁଣିଲେ। ଯେତେବେଲେ ନାଇଁଟା ଶୁନଲେ, ସେ ସମୟ ତୁମି କୃଷ୍ଣକେ ଯେତେ ଦୁଲି ଗୀତ ଗାଇକରି ଶୁଏଇ ଦଉଥିଲି ଗୋ ମାମୁଁ, ମୋର ବାଲ୍‌କେ ଟିକେ ଏନ୍ତା କରି ଟାମଡ଼ି ଦେଇଥିଲେ ଗୋ। ସେ ବାବୁ ଗୋ, ଯେ ମୋର ବାଲ୍ ଟିକେ ମୁକଲା ହେଇଯାଇଥିଲା, ଯେ କାଁ ବୋଇଲେ, ଚନ୍ଦ୍ରସେନା, ତୁଇ ମତେ ଏତେବେଲେ ତ ମୁଇଁ ତତେ ଡାକଲି, ଘରେ କାଁ କରୁଥିଲୁ, ଆର୍ ତୋର ବାଲ୍ କାଁ ଯେନ୍ତା ହେଇଛେ ବୋଇଲି। ମୁଇଁ ଭାବଲି, ନାଇଁ ତ କିଛି ନାଇଁ ହେ ବୋଇଲି। ହେନ୍ତା ବୋଇଥିଲେ ତ ହିନ୍ତା ଗୋ ମାମୁଁ। ଚନ୍ଦ୍ରସେନା ମତେ କାଁ ବୋଇଲେ ଜାନିଛ? ଆଗୋ ବିଟପି ବୋଲିଣ ଚନ୍ଦ୍ର ଗୋ ସେନା ଯା ଗାଲି ଦେଲେ। ପିଣ୍ଡରୁ ପ୍ରାଣ ନ ରଖିବି ରାଧା ମନେ ଭାବିଲେ। ସେ ସମୟ ରାଧା ବୋଇଲେ, ମାମୁଁ, ମୁଇଁ କେଭେ ଏନ୍ତା କଥା ନାଇଁ ଶୁନିଥାଇ, ମତେ ଆଜିକା ମତେ ମୋର ସ୍ୱାମୀ ମତେ ବିଟପି ବୋଇଲେ, ଆର୍ ମୋର୍ ଜୀବନକେ ନାଇଁ ରଖେ ବୋଇନି ଗୋ ମାମୁଁ। ଆର୍ ସେନ କାଣା କଲି ମାମୁଁ, ଆମର୍ ଘର୍ ଯେତେବେଲେ ଥିଲା ଗୋ ମାମୁଁ, ଚାଲ୍ ଘର୍, ସେ ସମୟ ମୋର୍ ଶାଶ୍ ବାଟେ ବସିଥିଲେ। ଆର୍ ମୁଇଁ ଦବଡ଼ି ଦବଡ଼ି ଗଲି ଆର୍ କାଣା କଲି ମାମୁଁ, ଆଗୋ ସେହି ଚାଲ ଘରେ ଯାଇଣ ରାଧା ଠିଆ ଯେ ହେଲେ। ଆର୍ ଶାଢ଼ୀର କାନିକୁ ଚିରିଣ ରାଧା ଉଚୁକି ହେଲେ। ଯେତେବେଲେ ରାଧା ତାଙ୍କର ଶାଢ଼ୀର କାନିକେ ଚିରିକିରି ଉଚକି ହଉଛନ୍, ହଁ, ହଁ। ଦେଖିଦେଲେ ମୋର୍ ଶାଶ୍ ଘରକେ, କାଁ ହେଲା ଯେ ରାଧା ଗଲା ଟାଟ୍ ଖାପି ଦେଲା ବୋଇଲେ। ଯେତେବେଲେ କବାଟ ଅଲଗେଇ ସେ ସମୟରେ ମୁଇଁ ଉଚକି ହଉଥିନି। ଯେତେବେଲେ ମୋର୍ ଶାଶ୍ ରଡ଼ି ଦେଲେ, ଗବପୁର ସମସ୍ତେ ଜାନି ପାଇଲେ। ଯେତେବେଲେ ଜାନି ପାଇଲେ, ସେନ କାଣା ହେଲା ମାମୁଁ? ଆଗୋ ପାଞ୍ଚ ସାତ ଜଣ ଆସିଣ ତାକୁ କଲେ ଉଦ୍ଧାର। ହରିବଂଶ ତୃତୀୟ ଖଣ୍ଡରେ ଏହା ଅଛି ଉତ୍ତର। ହରିବଂଶ ତୃତୀୟ ଖଣ୍ଡ 75 ପୃଷ୍ଠା ଥି ପ୍ରମାଣ ଅଛେ। ହଁ, ହଁ, ହଁ। ଯେ କୃଷ୍ଣ ଲାଗି ଏକା ରାଧା ଦିନେ ଉଚକି ହଉଥିଲେ। ହେ ଶୁନ ଶୁନ ରେ ପିଲା, ଆର୍ କାହେ ସୁଅ ଗଲା? ହେ ଶୁନ ଶୁନ ରେ ପିଲା, ତୁଇ କାହେ ସୁଅ ଗଲା? ଆର୍ ନା ପଚାରିଲେ ହେ କହୁ ନନ୍ଦର ବଲା। ହେ ଶୁନ ଶୁନ ରେ ପିଲା, ତୁଇ କାହେ ସୁଅ ଗଲା? ନା ପଚାରିଲେ କହୁ ନନ୍ଦର ବଲା। ତୁଇ ତ ଅଟୁରେ ଚୋର ପିଲା, ତୁଇ ତ ଅଟୁରେ ଚୋର ପିଲା। ହେ କାଲି ଦେଖିଥିଲି ମୁଁ ଛୋଟ ଥିଲେ ସେ କହ୍ନେଇ, ଏତ୍କି ରାତି ସେ ଆସିବେ କାହିଁ? ଚୋରି ଧନ୍ଦା ତାଙ୍କର ନାହିଁ। କାଲି ଦେଖିଥିଲି ମୁଇଁ ଛୋଟ ଥିଲେ ସେ କହ୍ନେଇ, ଏତ୍କି ରାତି ସେ ଆସିବେ କାହିଁ? ଚୋରି ଧନ୍ଦା ତାଙ୍କର ନାହିଁ। ମତେ ଭୁଲେଇ ଦେବାର୍କେ ତୁଇ କରୁଛୁ ଇନେ ପାଲା। ହେ ଶୁନ ଶୁନ ରେ ପିଲା, ତୁଇ କାହେ ସୁଅ ଗଲା? ନା ପଚାରିଲେ କହୁ ନନ୍ଦର ବଲା। ତୁଇ ତ ଅଟୁରେ ଚୋର ପିଲା, ତୁଇ ତ ଅଟୁରେ ଚୋର ପିଲା। ଆଗୋ ଶୁଣ ଶୁଣ ସନ୍ତ ଜନ, ତୁମେ ଶୁଣ ଦେଇ ମନ। ହଁ, ହଁ। ଆର ପଚାରିଲା ପ୍ରଶ୍ନ ଗୋଟି। ପଚାରିଲ ପ୍ରଶ୍ନ ଗୋଟି କହିମି ବହନ। ନନୀ ଲୋ, କିଏ ରାନ୍ଧି କରି ଖିରି କରି ଖାଇବାର କେ ଦେଇଥିଲା ବୋଲି ଆଜ୍ଞା ମାନେ ଦର୍ଶକ ମାନେ ପ୍ରଶ୍ନ କରିଥିଲେ। ଆଗ ବିଶିକେଶନକୁ ଜାଣ ମାମୁଁ ମାରି ଦେଇଥିଲେ। ଆଗ ତାକୁ ରାନ୍ଧି କରି ମାତା ତାକୁ ଖାଇବାକୁ ଦେଲେ। ଯେତେବେଲର ଧାନକେ ସେତେବେଲର ଗଜା, ବିଶିକେଶନକେ ଯେତେବେଲେ ତାଙ୍କର ମାରି ଦେଇଥିଲେ। ଫେର ବର୍ତ୍ତମାନ ଫେର ବିଶିକେଶନକେ ଜିଆଁଲେ ବଲ। ଜିଆଁଲେ। ଆଚ୍ଛା, ଆଚ୍ଛା। ତେଣୁକରି ତମେ କହେଲ ଯେ ମୁଇଁ ତୋର କେନୁ ମାଇ ହେମି? ହାରାମଜାଦା, କାଁ କାଣା କୁକୁଣି, ଜେତାଣା ଜୁତୁଣି। ମାଇ କାଁ ହେଲା ଯେ ବୋଲିଥିଲ, କେନ୍ କାରଣ ଥୁ ମାଇ ବୋଲସ? ଆର୍ କେନ୍ କାରଣରୁ କେନ୍ ଯୁଗେ ମାହାଜି ମୁନୁଷ ହେଇଥିଲେ? ଏନ୍ତା କଥା ମାନେ ପଚରାବ କାଁ ଗୋ? ଏ ସକାଳ ପୁଆକେ ଏନ୍ତା କଥା ମାନେ ପଚରାବ କାଁ, ଇଟା କହ। ଆଗ ଇଟା ବ୍ରହ୍ମକଳ୍ପ ସତ୍ୟ ଯୁଗର କଥା ବୁଝାଇ କହୁଛି ଗୋ ଶୁଣ ରାଧିକା। ଆଗ ଇଟା ବ୍ରହ୍ମକଳ୍ପ ସତ୍ୟ ଯୁଗର କଥା ବୁଝାଇ କହୁଛି ଶୁଣ ରାଧିକା। ରାଧା ଜନ୍ମିଥିଲ ରାଈ ରୂପରେ, କୃଷ୍ଣ ଜନ୍ମିଲେ ଦାମୋଦର ନାମରେ ଯେ ଆମେ ପତି ପତ୍ନୀ ଜାଣ। ସେ ଯୁଗର ଶେଷରେ ରାଈ ବୋଲୁଛନ୍ତି, ସେ ଯୁଗର ଶେଷରେ ଗୋ ରାଈ ବୋଲୁଛନ୍ତି, ଦାମୋଦର, ଦାମୋଦର ପ୍ରଭୁ ମତେ କିମ୍ପା ଛନ୍ଦ କର। ରାଧାଙ୍କର ନାମ ଥିଲା ରାଈ ଏବଂ କୃଷ୍ଣଙ୍କର ନାମ ଥିଲା ଦାମୋଦର। ଏମାନେ ଅନନ୍ତ ଯୁଗରେ ପତି ପତ୍ନୀ ତିରିପୁରୁଷ ରୂପରେ ଥିଲେ। ହେଲେ ରାଈ କାଁ ବୋଲୁଛନ୍? ପ୍ରଭୁ ମତେ ଛନ୍ଦ କରିଦଉଛ। ଆଗୋ ଆଶ୍ଚର୍ଯ୍ୟ ହୋଇଣ ଆମେ ବଇନୁ, କେଉଁ କଥା ଗୋଟିକ ତୁମକୁ ଛନ୍ଦ କଲୁ? ରାଈ ବୋଇଲେ ପ୍ରଭୁ ଚୂଡ଼ା ପିରତି କେମନ୍ତେ ହୁଅଇ କହ ଝଟତି ଯେ ମୁଁ କହିଲି ଶୁଣ ସହି। ଆଗୋ ସ୍ୱାମୀ ସ୍ତ୍ରୀ ମାନରେ ଗୋ ଚୋରା ପ୍ରୀତି ନୁହେଁ, ସଜନୀ ଗୋ ଥାଏ ଅନ୍ୟମାନେ ଚୋରା ପ୍ରୀତି, ସଜନୀ ଗୋ ଥାଏ ଅନ୍ୟମାନେ ଚୋରା ପ୍ରୀତି। ଆରେ ମାନ୍ୟ ଯଦି ଠେକଣିଆ ଅଛେ, ତାକେ ଯଦି ମାଇ ଜଣେ ବୋଲୁଛେ କିମ୍ବା କାକି ବୋଲୁଛୁଁ, ସେନ ପିରତି ଭାବ ରଖିଲେ ତାକେ ଚୋରା ପ୍ରୀତି କୁହାଯାଏ। ହଁ ବିଲା। ରାଈଙ୍କର ମନର କଥା ଭଗବାନ ଜାଣିଲେ, ଚୋରା ପ୍ରୀତି ଇଚ୍ଛା କରଛନ୍ ବୋଇଲେ। ହଁ। ଆର୍ ତେଣୁ କରି, ଆରେ ସୁବାହୁ ଦ୍ୱାପରେ ତୁ ହେବୁ ରାଧା, ମୋର ନାମ କୃଷ୍ଣ, ଆମେ ମାନ୍ୟରେ ମାଇ ଭଣଜା। ଇ ଗୋପେ ଜାଣିବେ ସିନା ମାଇ ଭଣଜା ଯେ, ଆମେ ପତି ପତ୍ନୀ ଜାଣ। ଏ ଚୋରା ପ୍ରୀତି ଭାବ ଗୋ ଖଞ୍ଜିଲେ ଦୈବ, ଏ ଚୋରା ପ୍ରୀତି ଭାବରେ ଖଞ୍ଜିଲେ ଦୈବ। ତୁମ ଠାରେ ଶ୍ରଦ୍ଧା ମୋର ସଜନୀ ଗୋ, ଭଣେ ବିପିନ ପାମର। ତାପରେ କହେଲା, ବିଦୁର ଘରକେ ଗଲ ଖାଏଲ, ସବରୀର ଅଇଁଠା ଫଲ ଖାଏଲ। ଖାଇଛ ତ? ସବରୀର ଅଇଁଠା ଫଲ ଖାଇଛ? ସବରୀର ଅଇଁଠା ଫଲ କାଣା ରାମଚନ୍ଦ୍ର ଭଗବାନ ଖାଇଛନ୍? ନାଇଁ ଖାଇ। କାଁ କଲେ ସେ ଫଲ ସେ? ତମେ କହୁଛ, ଏନ୍ତେ ହିଁ ମୁଇଁ ଅଇଁଠା ଖାଏ। ଖାଇଛ ଗୋ? ସବରୀର ଅଇଁଠା ଫଲ ନି ଖାଇଥିଲେ? ଖାଇଛ। ନାଇଁ ଖାଇ। ଖାଇଛ। ଗୋପୀ ମାନଙ୍କର ଅଇଁଠା ଖାଇଛ? କେତେବେଳେ ବି ରାମଚନ୍ଦ୍ର ଭଗବାନ ସବରୀର ଅଇଁଠା ଫଲ ନାଇଁ ଖାଇ। କାଁ କରିଥିଲେ ସେ ଫଲ କହ, ଯଦି ବି ନି ଖାଇ? କହିଦେଲେ। ହାଁ? ରହ। ମୁଁ ବିଶ୍ୱାସ କରବ କହିଲେ ତ? ହଁ, କହି ଦେଖ ତ। ଏ ସଜନୀ, ସଜନୀ ମୋର ଗୁମାନୀ, ଶୁଣ ସେ ମୋର ସବରୀର କାହାଣୀ। କେଡ଼େ ବଡ଼ ଭକ୍ତ ଶ୍ରବଣା ସବରୀ। ଆରେ ଖାଲି ସବରୀ ବୋଇଲେ ନି ହୁଏ। ସେ ସବରୀ କିଏ? ହଁ। ପୂର୍ବ ଜନ୍ମନେ ସେ ତାର ନାଁ କାଣା ଥିଲା? ହଁ। ହେଟା ବି କହେବ। ଆର୍ କାଣା? ମା ବୁଆର ନାଁ ବି କହେବ। ବାସ୍। ତାର ଘରଟା ନାଁ ବି କହେବ। ଏ ସବରୀର ମା ବୁଆର ନାଁ ବି କହେମି। ତାର ଛୁଆ ପିଲା କେତେଟା ବି କହେବ। ଆଗୋ କେଡ଼େ ବଡ଼ ଭକ୍ତ ଶ୍ରବଣା ସବରୀ, ସେ ତ ଜାତିରେ ସେ ସବରୁଣୀ, ସେ ତ ଜାତିରେ ସେ ସବରୁଣୀ। ଆର୍ ବି କହେବ। କାଣା? କେତେ ବରଷ ହଉଥିଲା? ଏ ସବରୀକେ କେତେ ବର୍ଷ ହଉଥିଲା? ଏ ସଜନୀ, ସଜନୀ ମୋର ଗୁମାନୀ, ଶୁଣ ସେ ମୋର ଭକ୍ତର କାହାଣୀ। କେଡ଼େ ବଡ଼ ଭକ୍ତ ଶ୍ରବଣା ସବରୀ, କେଡ଼େ ବଡ଼ ଭକ୍ତ ଶ୍ରବଣା ସବରୀ, ସେ ତ ଜାତିରେ ସେ ସବରୁଣୀ। ସଜନୀ, ସଜନୀ ମୋର ଗୁମାନୀ, ଶୁଣ ସେ ମୋର ଭକ୍ତର କାହାଣୀ। କାଣା ହେଇଛେ ଜାନିଛ? ଆଗୋ କାମଦା ନଦୀ କୂଲେ ଜାଣ, ଏ ଶବରପଲ୍ଲୀ ରାଜ୍ୟ ନାମ ଗୋ, ଶବରପଲ୍ଲୀ ରାଜ୍ୟ ନାମ। ଏ କାମଦା ନଦୀ କୂଲେ ଜାଣ, ଶବରପଲ୍ଲୀ ରାଜ୍ୟ ନାମ ଗୋ, ଶବରପଲ୍ଲୀ ରାଜ୍ୟ ନାମ। ସେ ରାଜ୍ୟର ରାଜା ପରଶୁ ଶବର, ସେ ରାଜ୍ୟର ରାଜା ପରଶୁ ଶବର, ମାତା ଅଟେ ପଦ୍ମାବତୀ ରାଣୀ। ସଜନୀ, ସଜନୀ ମୋର ଗୁମାନୀ, ଶୁଣ ସେ ମୋର ଭକ୍ତର କାହାଣୀ। କାମଦା ନଦୀ କୂଳରେ ଗୁଟେ ଶବର ପଡ଼ାଟେ ଥିଲା। ହଁ। ସେ ପଡ଼ା ରାଜ୍ୟର ରାଜା ଥିଲେ ପରଶୁ ଶବର, ତାଙ୍କର ପତ୍ନୀ ଥିଲେ ପଦ୍ମାବତୀ ରାଣୀ। ସେ ପଦ୍ମାବତୀଙ୍କର ଗର୍ଭରୁ ଜନ୍ମ ହେଇଥିଲେ ଶବରୀ। ତାର ନାଁ କାଣା ହେଲା ଜାଣିଛ? ଆଗୋ ଶ୍ରବଣା ନାମେ ତାଙ୍କର ଝିଅ। ସ୍ଥିର ହେଲା ତାର ବିବାହ ଗୋ, ସ୍ଥିର ହେଲା ତାର ବିବାହ। ଶ୍ରବଣା ନାମେ ତାଙ୍କର ଝିଅ, ସ୍ଥିର ହେଲା ତାର ବିବାହ, ସ୍ଥିର ହେଲା ତାର ବିବାହ। ଶହ ଶହ ଛେଳି ବନ୍ଧା ହୋଇଛନ୍ତି, ଶହ ଶହ ଛେଳି ବନ୍ଧା ହୋଇଛନ୍ତି, ତାକୁ ମାରି ଭୁଜି ହେବ ପୁଣି, ତାକୁ ମାରି ଭୁଜି ହେବ ପୁଣି। ସଜନୀ, ସଜନୀ ମୋର ଗୁମାନୀ, ଶୁଣ ସେ ମୋର ଭକ୍ତର କାହାଣୀ। ସେଇ ଶ୍ରବଣା ଶବରୀର ବିବାହ ସ୍ଥିର ହେଲା। ଶହ ଶହ ଛେଳି ବନ୍ଧା ହେଇଛେ ବିହାତିର ଭୋଜି କରବାର, ମାରି କରି କରି। ତେଣୁକରି ଶବରୀ କାଣା ଭାବଲା? ଆରେ ମୁଇଁ ବିହା ହେମି ଯେ ମୁଇଁ ଖୁସିରେ ରହେମି। ମୋର ବିହାକେ ଏତ୍କି ଜୀବ ମରିଯିବେ କେ, ଇ 100 ପଟ ଛେଲକେ ମାରବେ କେ ବୋଇଲେ। ଆଗୋ ମନରେ ଭାବିଲା ଶବରୀ, ଏତେ ଜୀବ ଯିବେ କେ ମରି ଗୋ, ଏତେ ଜୀବ ଯିବେ କେ ମରି। ତାକୁ ଖୋଳି ସେହି ଅରଣ୍ୟେ ଗମିଲା, ତାକୁ ଖୋଳି ସେହି ଅରଣ୍ୟେ ଗମିଲା, ବାଟେ ଭେଟିଲେ ମାତଙ୍ଗ ମୁନି, ବାଟେ ଭେଟିଲେ ମାତଙ୍ଗ ମୁନି। ସଜନୀ, ସଜନୀ ମୋର ଗୁମାନୀ, ଶୁଣ ସେ ମୋର ଭକ୍ତର କାହାଣୀ। ସେ ସବୁ ଛେଲକେ ଢିଲି ଦେଇକରି ଅରଣ୍ୟକେ ପଲେଇ ଗଲା ମାତଙ୍ଗ ମୁନିଙ୍କର ଆଶ୍ରମ ସେ ଶ୍ରବଣା ଶବରୀ। ହେଲେ କାଣା କରୁଛେ? ଏ ମାତଙ୍ଗ ମୁନିଙ୍କ ଆଶ୍ରମ, ଭଜଇ ଶ୍ରୀରାମ ଶ୍ରୀରାମ, ଜପଇ ଶ୍ରୀରାମ ଶ୍ରୀରାମ। ମାତଙ୍ଗ ମୁନିଙ୍କର ଆଶ୍ରମ, ଭଜଇ ଶ୍ରୀରାମ ଶ୍ରୀରାମ, ଜପଇ ଶ୍ରୀରାମ ଶ୍ରୀରାମ। ଆଜି କି ଆସିବେ, କାଲି କି ଆସିବେ, ଆଜି କି ଆସିବେ, କାଲି କି ଆସିବେ, ମିଠା ଫଳ ମୂଳ ରଖେ ଆଣି, ମିଠା ଫଳ ମୂଳ ରଖେ ଆଣି, ସଜନୀ, ସଜନୀ ମୋର ଗୁମାନୀ, ଶୁଣ ସେ ମୋର ଭକ୍ତର କାହାଣୀ। ସେଇ ସମୟରେ ତମେ କହୁଛ ଶବରୀର ଅଇଁଠା ଫଲ ଖାଇଥିଲା ବୋଲଛ, ସେ ଶବରୀ କାଣା କଲେ? ଆଗୋ ଏ ବୃକ୍ଷର ଫଲ କି ମିଠା, ସେ ବୃକ୍ଷର ଫଲ କି ମିଠା ଗୋ, ସେ ବୃକ୍ଷର ଫଲ କି ମିଠା। ଇ ଗଛର ଫଲ ଭେଲ ମିଠା ଲାଗବା, ସେ ଗଛର ଫଲ ଭେଲ ମିଠା ଲାଗବା ବୋଲିକରି ଟିକେ ଚାଖି ଦେଖି, ଯେନ୍ଟା ପିତା ଲାଗବା ପକେଇ ଦିଆ, ଆଉ ଯେନ୍ଟା ମିଠା ଲାଗବା ସେ ଚାଖଲାଟାକେ ଛାଡ଼ି ଦେଇକରି ଅନ୍ୟ ଗୁଟେ ଗୋଲ ଫଲଟେ ଆନିକରି ରଖିଦେ। ତମେ କହୁଛ ଅଇଁଠା ଖାଇଛେ? ନାଇଁ ଖାଇ, ସେ ଚାଖୁଥିଲା ଯେ କେନ୍ଟା ମିଠା ଲାଗବା, ସେ ମିଠା ମିଠା ଫଲ ଆନିକରି ରଖିଥିଲା। ଆଗୋ ଏ ବୃକ୍ଷର ଫଲ କି ମିଠା, ସେ ବୃକ୍ଷର ଫଲ କି ମିଠା ଗୋ, ସେ ବୃକ୍ଷର ଫଲ କି ମିଠା। ମିଠା ଫଲ ମୂଳ ରଖେ ଆଣି, ମିଠା ଫଲ ମୂଳ ରଖେ ଆଣି, ସଜନୀ, ସଜନୀ ମୋର ଗୁମାନୀ, ଶୁଣ ସେ ମୋର ଭକ୍ତର କାହାଣୀ। ତେଣୁକରି ସେ ଶବରୀ କେତେ ବର୍ଷ ପର୍ଯ୍ୟନ୍ତ? ଆଗୋ 80 ବର୍ଷ ହୋଇଲା ଆସି, ବିଜେ କଲେ ସେ ବ୍ରହ୍ମ ରାଶି ଗୋ, ବିଜେ କଲେ ସେ ବ୍ରହ୍ମ ରାଶି। 80 ବର୍ଷ ହୋଇଲା ଆସି, ବିଜେ କଲେ ସେ ବ୍ରହ୍ମ ରାଶି, ବିଜେ କଲେ ସେ ବ୍ରହ୍ମ ରାଶି। ଶବରୀକୁ ମୁକ୍ତି କଲେ ରଘୁମଣି, ଶବରୀକୁ ମୁକ୍ତି କଲେ ରଘୁମଣି, ଗୀତେ ଅଧମ ବିପିନ ଭଣି, ଗୀତେ ଅଧମ ବିପିନ ଭଣି, ସଜନୀ, ସଜନୀ ମୋର ଗୁମାନୀ, ଶୁଣ ସେ ମୋର ଭକ୍ତର କାହାଣୀ।